በስመ አብ ወወልድ ወመንፈስ ቅዱስ አሃዱ አምላክ አሜን። ለዓለማት በፍቅር ዝገዝእ ጥንቲ ዝነበረ አልፋ ዓለም ሕሊፉ ዝነብር ኦሜጋ መጀመርታን መወዳእታን ዘይብሉ ናይ ቦታትና አምላኽ ናይ ሰራዊት ጌታ ስለትኽንገር ዘይክእል ምሕረቱ ስለትኽንገር ዘይክእል ፍቅሩን ርህራሄኡን ክብርን ምስጋናን አምልኾን ውዳሴን ስግደትን ንዕኡን በይኑ ይግባእ። ንሱ ኣብ ትጽዋዓሉ ካብ ዘይትፍለ ቅድስተ ቅዱሳን ንጽሕተ ንጹሃን ኣቁራሪተ መዓት ናይ ሓዲስ ኪዳን ኩርቤል ዝኾነት ኣዲና ቅድስት ድንግል ማርያም ነቲ ኣማናዊ ዝኾነ መግቢ ህይወት ነቲ ኣማናዊ ዝኾነ መስተ ህይወት ስለ ዝሃበትናን ዝወለደትልናን ወዳ ጎይታናን መድሓኒናን ኢየሱስ ክርስቶስ ብዘኽበራን ብዘፍቀራን መጠን ክብሪ ምስጋናን ናዕይኹና። ኩሎም መላእክት ነቢያት ሐዋርያት ጻድቃን ሰማዕታት እግዚአብሔር አምላኽ ብዝሃቦም ክብርን ማዕርግን ይኽበሩን ይመስገኑ። ዝኸበርኩም ህዝበ ክርስቲያን ከመይ ቀኒኹም ከመይ ኣለኹም? አሜን። ስምትሉልን ሕያውን ዝኾነ እግዚአብሔር አምላኽና በአና ብድኹማት ባሮቱ ይኽበር ይመስገን። ናይ ሎሚ መዘራረቢ አርእስትና ካብ መጽሓፍ ቅዱስ መሰረት ብምግባር ክንመሃር ኢና። እግዚአብሔር አምላኽ መንፈስ ቅዱስ ትምህርትና ይግለጸልና። ሎሚ ንሪኦ ዛንታ ሳምሶን እዩ። ሳምሶን እግዚአብሔር አምላኽ ዝመረጾ ሰብ ነበረ። ሳምሶን ናዝራዊ ነበረ። ነዚ ታሪኽ እዚ እንረኽበሉ ክፍሊ መጽሓፍ ቅዱስ መጽሓፈ መሳፍንቲ ይበሃል። ካብ ምዕራፍ 13 ክሳብ ምዕራፍ 16 ዘሎ ድማ እዚ ታሪኽ እዚ ንረኽቦ። ስለዚ ሳምሶን በአምላኽ ዝተመርጸ ናዝራዊ በአምላኽ ዝተመርጸ ሰብ ነበረ። ብደገ ሓያል ዝመስል ብውሽጢ ግና ቀስ ብቐስ እናደኸመ ዝኸይድ ሰብ ርኢኹም ዶ ትፈልጡ? ኣብ መጽሓፍ ቅዱስ ሓደ ፍሉይ ኣካላዊ ሓይሊ ዝነበረ ሰብ ነበረ። ንጸላእቱ ዘርዕድ ንጸላእቱ ዝስዕር ኣንበሳ ከይተረፈ ቀጥቂጡ ሰላሊዑ ዝድርቢ ንገመድ ጸላእቱ በጣጢሱ ዝቖርጽ ሓያል ሰብ ነበረ። እዚ ሰብ እዚ ሳምሶን ይበሃል። ትዝዓበየ ውግእ ሳምሶን ኣንጻር ፍልስጤማውያን ኣይነበረን። ትዝዓበየ ውግእ ሳምሶን ኣብ ውሽጢ ልቡ ዝነበረ ኃጢአት እዩ። እግዚአብሔር አምላኽ ንሳምሶን ዓብ ሓይልን ፍሉይ ጻውዒትን ዕላማን ሃቦ። ሳምሶን ግና ብተደጋጋሚ ብናይ ገዛእ ርእሱ ፈተነ ኣብ ፈተነ ክወድቕ ተረኣየ፣ ካብ ኣምላኽ ረሓቐ። ታሪኽ ሳምሶን ኣዝዩ ኣገዳሲ ነገር ይምህረና። ሰብ ብስግኡ ሓያል ክኸውን ይኽእል እዩ፣ ነገር ግና ልቡ ክደክም ይኽእል እዩ። ወገናተይ ሳምሶን ቅድሚ ምውላዲ ተመሪጹ። ህዝበ እስራኤል ብዝገበርዎ ኃጢአት ብዝገበርዎ ስሕተት ካብ ኣምላኽ ርሒቖም ስለ ዝነበሩ ብሰንኪ ዘይምእዛዞም ኣብ ኢድ ሕሱማት ፍልስጤማውያን ወደቑ፣ ኣብ ጭቆና ፍልስጤማውያን ወደቑ። ስለዚ እግዚአብሔር አምላኽ ንእስራኤላውያን ከውፅኦም ካብዚ ጭቆና እዚ ከውፅኦም ካብዚ ባርነት እዚ ከውፅኦም መደብ ነበሮ። መልአከ እግዚአብሔር አምላኽ ንኣደ ሳምሶን ተረኣያ። ኣደ ሳምሶን ወዲ ከም ትወልድ ተበሰረት። ሳምሶን ካብ ልደቱ ጀሚሩ ንኣምላኽ ዝውፈ ሰብ ነበረ። ሳምሶን ካብ ዝውለድ ጀሚሩ ጸጉሩ ንኸይላጸ ዘስክር መስተ ንኸይሰቲ ተኣዘዘ። ኣምላኽ ንሳምሶን ንእስራኤላውያን ካብ ፍልስጤማውያን መታን ከናግፎም የዳልዎ ነበረ። እግዚአብሔር አምላኽ ሳምሶን ቅድሚ ምውላዱ ንኹሉ ነገራት ኣዳልይዎ ነበረ። ኣብዚ ንዝክሮ ነገር እንተሃልዩ ኣምላኽ ብዘይ ዕላማ ህያባት ኣይህበናን ወገናተይ። أملاخ زهبنا زخون عينت هيابات زخون عينت كئلت زخون عينت عدل
كم فقادو متان كنت أملي كم فقادو متان كنت أملي زهبنا وجناتي سامسوم من عبي مسكدة منفس أملاخ بو أبيلو خسرح جمره هذا ما عالتي سامسوم أما قد ناتقو عزن كله هذا من إسيان بسا الناقوية كقبطونا ومتا نتتريت مون حسابو عن بسا خسلا العكايلو أبزمت اللي وانتك تقبر تخيل سامسوم قنا سنف عين برن سيفي عين برن سراويت عين برن أطوار عين برن منفس እግዚአብሔር ግና ብልዕሊኡ መጸ ሳምሶም ድማነተ አንበሳ ሰላሊዕ ደርበዮ ከም ዘይትንስ ገይሩ ሰላሊዑ ቀተሎ ከመይ ዝበለ ኃይሊ ወገናተይ ሰባት ሳምሶም ዝተፈለየ ምዃኑ እኳ ክግንዘቡ ጀመሩ ሰባት ሳምሶም ዝተፈለየ ምዃኑ ክግንዘቡ ጀመሩ صنيحون سامسوم فلسطينيان فيتن فيت قتامه نا الاف سراوت دما سعره اكلا وحيل سامسوم فلي نبره سامسوم بእግዚአብሔር አምላክ ስተውሃቡ ኃይል እንኳን ተነብሮ ነገር ግን አብድ ሌታቱ አፍቶታቱ ግና ሐያል አይነበረ ሳምሶም ለአንበሳ ክስዕር ይኽእል ነበረ ነገር ግን ፈተናን ምስዓር ግና ተቃለሰ ሳምሶም ሰንሰለት ክበጣጥስ ይኽእል ነበረ ነገር ግን አንልቡ ኽቋጸር አይካለን ሳምሶም ንጸላእቱ ክስዕር ይኽእል ነበረ ንገዛ አርሱ ግና ክገታ አይካለን ወገናት ስለዚህ ሓደጋ ናይ ሳምሶም ጸላእቱ ዘይኮኑስ ልቡ ነበረ ወገናተይ ናይ መብዛሕቴና ሓደጋ ጸላእትና ዘይኮኑስ ልብና ይወገናተይ አተሐሳስባና ይወገናተይ ድሌታትና ይወገናተይ ሳምሶም ኣብ ክንድቲ እግዚአብሔር አምላክ ዘአዘዘ ነገር ዝገብር ናይ እግዚአብሔር አምላክ ስራሕን ዕላማን ብምርሳዕ ኣብ ድሌታቱ ክምርኮስ ጀመረ ኣብ ፍቃዱ ክምርኮስ ጀመረ ኣብ ፍትወታቱ ክምርኮስ ጀመረ بتدغاغام ጊዜ ድማ ድሌታቱ ክመርሖ ይፈቅድ ነበረ ስለዚህ ወገናተይ ኣብ ታሪኽና ሳምሶም ታሪኽና ብምእታው ንታሪኽና ክንርኢ ንኽእል ኢና ንህይወትና ክንርኢ ንኽእል ኢና ንናብራና ክንርኢ ንኽእል ኢና فتنا ساحات خمزي لخمتي يخيلي نجر جن هيوتنا خطف خاي خيلي وجناتي مبزحات جزي فتنا تبغ تريت ندار أي نايمة يلا ما مدلنا زرق سبيلا زفلت أكاسب يلا زمستير زي سهوري ندابل يحباب لنا ነገር ግን ንእሽቶ ዝመስል ናይ ገዛ ርእስና ምኞት ናይ ገዛ ርእስና ፈተና ጽባሕ ብሰንሰለት ከአስረና ይኽእል እዩ ሳምሶም በአካል ሐያል እንኳን ተነበረ ነገር ግን ብናይ ገዛ ርእሱ ድሌታት ብናይ ገዛ ርእሱ ፈተና ብናይ ገዛ ርእሱ ፍትወታት ርእሱ ምግታእ ኣይከኣለን ዓቕሚ ሰኣነ ሳምሶም ደሊላ ተራኸበ አበው ደሊላ ገልጽዋን ከሉ ደሊላ ደላሊት በመባል ይጽውዕዋ ነትበሓይሉ ዘፍርሖም ዘቀጥቅጦም ዘርዕዶም ዝነበረ ሳምሶም ንምሓዝ ፍልስጤማውያን ብዙሕ መገዲ ተጓየዩ ምስጢር ኃይሊ ሳምሶም ንኽፈልጡ ብዙሕ ጫዓሩ ስለዚህ ሳምሶም ድማ ሓደ ነገር ፈጸመ ሳምሶም ድሌታቱን ፍትወታቱን ዝተማረኸ ሰብ ስለ ዝነበረ
በሃይማኖት ኮነ በባህሉ ኮነ ብዝተፈላለዩ ነገራት ምዘይት መስሎ ሰብ بفقري ودقة سامسوم عفت وتاتو ودقة سلازي كاب ساعة جميرهم فلسطينيين ندليلا جنزب بمهاب ندليلا تمار جنزب بمهاب مستير حيلنا سامسوم كتنقروم ترادوا كاب ساعة جمير لما ناي سامسوم حيلي ناي سامسوم لعلنا ناي سامسوم ጸጋ ቅንጠት ጀመረ ደሊላን ሳምሶም ክትሓቶ ጀመረት በጀኻቲ ኣባኻ ዘሎ ዓበ ሓይሊ ምስጢሩ ከምንታይ ምዃኑስ ንገረኒ እናበለት ድማ ክትሓባብሎ ጀመረት መጀመርታ ሳምሶም ሓቂ ኣይዛረብን ነበረ እቲ ምስጢር ኣይውፃእላን ነበረ ደሊላ ግና ምድላላ ቐጸለት ደጋጊማ ቐጸለት ጸቕጥ ገበረትሉ ነቲ ምስጢርቲ እንተ ዘይነጊርዋ ከም ዘይፍቅራ ከም ዘይፈትዋ ሓበረቶ ነገር ግና መወዳእታ ኣብ ኢዳ ኣተወቶ ንሱ ድማ ንስምዒታቱ ክብል ንፍትወታቱ ክብል እንሆ ምስጢር ኩሉ ነገራ ሓይሉ ኣብ ጸጉሩ ከም ዝኾነ ካብ ዝውልዳት ሒዙ ጸጉሩ ከም ዘይተቋርጸ እግዚአብሔር አምላክ ብዕላማ ከም ዝፈጠሮ ንፍልስጤማውያን ንምጥፋእ ንሓይሊ ፍልስጤማውያን ንምድምሳስ ንእስራኤላውያን ነፃ ንምውፃእ እግዚአብሔር አምላክ ከም ዝፈጠሮ ነገራ ስለዚ ሳምሶም ምስጢሩ ዘይጠቅም ነገር አቃልዐ تزعمق قداي ناي سامسوم ጸጉሩ ምቁራጽ ጥራይ ነበረን تزعمق قداي ناي سامسوم ቀስ በቀስ ከም ምእዛዝ አምላኽ ይርሐቕ ነበረ ካብ ፍቓድ አምላኽ ይርሐቕ ነበረ ወገናተይ ሎምውን ንኣሽቱ ድሌታትና ንኣሽቱ ፍትወታትና ንኣሽቱ ባህግታትና ካብ አምላኽ ይርሐቑና ከይህሉ ክንዕዘብን ክንጥንቀቕን ይግባአና ድሕርዚ ሳምሶም ደቂሱ ኸሎ ጸጉር ተቆርጸ ፍልስጤማውያን ድማ አጥቅዕዎ ሳምሶም ካብ ድቃሱ ተበራቢሩ ከምቲ ኩሉ ግዜ ዝገብሮ ልማድ ክገብር ፈተነ ወይ ከሓይሊ የለን ጉልበት የለን ከም ቀደሙ ንነፍሰይ ቤት ሓይሊ ዝሃበና አምላኽ ነፃ ኸውፃእ ኢሉ ሓሰበ ነገር ግን ኣይከኣለን ምኽንያቱ እቲ ምስጢሩ ዝኾነ እቲ ግርምኡ ዝኾነ ጸጉሩ ተቆርጸ ሳምሶም ብሰንኪ ድሌታቱ ብሰንኪ ፍትወታቱ ካብ አምላኽ ተፈልዩ ነበረ ወገናተይ ዝፍርሕ ነገር ኣብዚዩ ካብ አምላኽ ንፍለ ኸይንህሉ ክንጥንቀቕ ይግባአና እግዚአብሔር አምላኽ ሓለውኡ ኻባና ወሲዱ ኸይከውን ክንጥንቀቕ ይግባአና እግዚአብሔር አምላክ መንንና ኸይከውን ክንጥንቀቕ ይግባአና ሓይሊ እግዚአብሔር አምላክ ካብ ኢድ ሳምሶም ወፀት ውህበት እግዚአብሔር አምላክ ካብ ኢድ ሳምሶም ተመንዘዐት እቲ ዘፍርሕ ነገር ኣብዚዩ እግዚአብሔር አምላክ ካባኻ ክፍለን ከሎ እቲ ዘሰንብድ ነገር ኣብዚዩ ወገናተይ እግዚአብሔር አምላክ ካብ ህይወትና ካብ ናብራና ከይፍለ ክንጥንቀቕ ይግባአና መንፈስ ቅዱስ ካብ ህይወትና ከይፍለ ክንጥንቀቕ ይግባአና ስለዚ እቲ ሓይሊ ዝህቦ ዝነበረ መንፈስ ቅዱስ ካብ ሳምሶም ተፈልየ ሳምሶም ድማ ኣብ ኢድ ጸላእቱ ወደቐ ጸላእቱ ድማ ኣብ ኢዶም ምስእተውዎ ንሳምሶም ዓይንቱ አንቆርዎ ዓይንቱ ጎልጊሎም ኣውፅኡዎን ብዘስካሕክሕ መከራ ኣሳቐይዎ ሳምሶም ነተፈጺመ ኸጥፎ ይክእልኒ ዝብሎ ዝነበረ ነገር ኣጥፈአ ፍልስጤማውያን ሳምሶም ሒዞም ናጽነቱ መንጠልዎ
عينتو عورو أسر بمقبار عدو عل بمقبار نتن سراويت زدالو زنبرة اخلي خطحن مديد بمتحاز كتحن وجمرو كساقي وجمرو اتمصلعتو زفرح زنبرة سب مزناقعنا يصلعتو خونه اتصلعتو بزانتو بتاريخون زغرملو زنبر سب اب تحت ايد صلعتو ودقه وغناتي نسامسوم اب كم درجه زي كبصحو زخاله نسامسوم اب كم درجه خطو زخاله ناي غزا رؤسو فتوتن حاتياتن يوغناتي سلازي حاتيات معارخم زي زوارد كاب كونه احنا دا ابز جبرنا حاتيات معارخم دي كنوار زين خير وغناتي معارخم دي ابي صلاتنا خنودق زين خير وغناتي سلازي كنطنقق يغبانا غزا رؤسنا خنمرمر يغبانا حاتيات حارنت يزمسل اموداتا غنا بارنت يفريلنا اموداتا غنا يقواطاصرنا حدغا فتوتاتنا حدغا دليتاتنا حدغا تمنيتنا ابيد صلاتنا موداقي وغناتي اتنا بطفات وصل مقدي مبزحاتي غزي نشتو يزمسل بنشتو وساني يجمر نجر غنا نابز عابي صلمات نابز عابي هموتي وسدك سلازي كابزن مهارو نجر انتهالي وغناتي بناي غزا رسنا تمنيتن بناي غزا رسنا فتوتن بناي غزا رسنا حاتيات كبير املاح كين وصق كنغنزب يغبانا كم حرت املاح كين وصق كنغنزب يغبانا كفقاد املاح كين وصق كنغنزب يغبانا سامسوم كم حرت املاح وصق سامسوم كابصق املاح وصق سامسوم كابتزاز املاح وصق سامسوم كابت زنبرو ناي جابر املاح معرب وصق سلازي ابز نجر زي تطويلنا خنحاسب يغبانا اموداتنا زي تاريخ غنا ناي سامسوم ودقت بودقت طراي كوينو ايته زازمن مهرت املاح لوهاتون درت البو خمزخونه ابز تاريخ زي ازينا نغنزب املاح سامسوم ايرسعون املاح سامسوم هيوتو بتمعرافتي خعصو ايدلين زانتا سامسوم ابيت ماسلتن اب مطحن اخلن ايتزازمن ابيت ماسرتن كلو سامسوم انه مديد حزو اب طحنلو اوانن كلو صغرو كم بحدش كبقل جمره كتقدم حجز نبرو كابون لعلي صغرو كنوح جمره سلازي እግዚአብሔር አምላክ ንሳምሶም ገጹ መለሰሉ ሳምሶም ኃይሉ አጥፊ ነበረ ሳምሶም ናጽነቱ አጥፊ ነበረ ሳምሶም ምርአዩ ሲይኑ ነበረ ሳምሶም ዕላሙ ሲይኑ ነበረ ነገር ድማ አብዝተዓዚ እግዚአብሔር አምላክ ማዓርኽ እንደይ ከም ዘድልዮ ማዓርኽ እንደይ ከም ዘገድሶ ከሐስብ ጀመረ ሓደ ጊዜ زوهاونا وهبت كم قللتينا نريو بغزا رسنا خمزم صنايم غيرناينا نمكا كبانا مستوسدو غنا معارخ ناي مرير مخانو يردانا سلازي حدا غزي فلسطيماوያን عوتم نمصنبال ابزتاكبلو غزي نسامسوم كسحقلون كباچولون جمرو سامسوم غنا انا صليه نعملاخ كذكره جمره بتوسخون حيلك هبو لمنه املاح دما سمعو سامسون ابيد صلاتو كمودع زحسن نجر سلازي يله
ቀዳማይ ነቲ እግዚአብሔር አምላኽ ዝዓለሙ ዕላማ ንምውሳን ካልኣይ ድማ ህይወቱ ካብ ቃንዛን ካብ ዘስካሕክሕ ናይ ገዛኢ ናብራን ሓሳብን ሓዋሩን ንምዕራፍ ሳምሶን ሓደ ነገር ሓሰበ እግዚአብሔር አምላኽ ኃይል ክህቦሞ ነቲ ኣብቲ ተኣኪቦምሉ ዝነበሩ ኣዳራሽ ዝነበረ ዓንዲ ብመሓዝ ነቲ ዓንዲ ኸፍርሶሞ ንሱን እቶም ጸላእቱን ብሓንሳብ ክጠፍኡ ወሰነ ሳምሶን ሞተ ብዙሓት ፍልስጤማውያን ግና ጠፍኡ ሳምሶን ዕላምኡ እኳ እንተገበረ ህይወቱ ግን ጎደአ ስለዚ ወገናተይ ካብ ዝንመሃሮ ነገር እንተሃልዩ ሓጢአት ብሓደ ነገር ጥራይ ኣይውድእን እዩ ፍትወት ብሓደ ነገር ጥራይ ኣይውድእን እዩ ካብ እግዚአብሔር አምላኽ ምዕላው ብሓደ ነገር ጥራይ ኣይውድእን እዩ ኣብ መወዳእታ ህይወትና እውን ይልክመና እዩ እግዚአብሔር አምላኽ ናብ ሳምሶን ተመልሰ ነገር ግን ሳምሶን ካብቲ ዝመጽእ ሓደጋ ክምልጥ ኣይከኣለን ስለዚ ዛንታ ሳምሶን ብዛዕባ ሓደ ሓያል ሰብኣይ ጥራይ ኣይኮነን ብዛዕባ ናይ ኩላትና ዛንታ እዩ ብዛዕባ ናይ ኩላትና ታሪኽ ወገናተይ ምናልባት ሎሚ ከም ሳምሶን እግዚአብሔር አምላኽ ዝሃበካ ህያብ ክህልወካ ይኽእል ይኸውን ምናልባት ከም ሳምሶን ዓወት ክህልወካ ይኽእል ይኸውን ምናልባት ከም ሳምሶን ሰባት ይኽብሩኻ ሰባት ይከናኸኑኻ ክኾኑ ይኽእሉ ምናልባት ከም ሳምሶን በዓል ጸጋ ትኸውን ገንዘብ ትምህርቲ ጽቡቕ ስራሕ ስድራ ቤት ወይ ከዓ ጽልዋ ህቡብነት ክህልወካ ይኽእል ነገር ግን እዞም ነገራት እዚኣቶም እናሃለውኻ ንኣምላኽ ዘይትእዘዝ እንተኾንካ ዕጫ ናይ ሳምሶን ክበጽሐካ ከም ዝኽእል ክትፈልጥ ይግባእካ ትዝዓበይ ኃይልኻ ክእለትካ ኣይኮነን ትዝዓበይ ኃይልኻ ምስ ኣምላኽ ዘለካ ርክብ እዩ ሳምሶን ሰለስተ ዓበይቲ ትምህርትታት ይምህረና ተቀዳማይ بفتوات كنتعاود كم زي جبأنا بناي جزار سنة دليت كنتعاود كم زي جبأنا تخمن إيش تزمسل فتوات عبي حدا قال من فساويه وتناي وجناتي اتخلى أيد ما كابتن عملاق توكلون العلي أب حيل خاي توكل أب سلطان كاي توكل أب زناخة أب هبتخا أب فلتت كاي توكل سامسون بحيل وترخ نبري لحسبه نجر جناي كألن سامسون بحيل وترخ ملتي لحسبه نجر جناي كألن سلزي حيل سمك تأفي خيريو أب حيل خاي تمركوس أب فلتت كاي تمركوس أب لبونا خاي تسقع ادخل تسقعز قبعنا انبا جابر أملاخي ادخل تسقعز قبعنا مسقعي جابر أملاخي سالساي المودعتان كاب سامسون كنمهارو نخئل دما مسودعكا زانتا تودي مالت أيكونن مسودعكا ودي غيلكا أي تأمن سامسون أزيو زحفر سحتات كوانتا جبرة نجر جنا نزحري تمليسنا بأملاح بصوت تملسة زد ما تسفايه بيننا وجناتي الذي كبرات أحواتن أحاتن أمودات أحد حتى خاطكم حيلخا وي حيلخي أبيها له لومي حيلخا بيلو حيلخا بجنزب ديو حيلخا بسرح خاديو حيلخا بالح خاديو حيلخا أبزن دناتات كاديو حيلخا أبزن خاديو ويس حيلخا أب أملاخي سامسون نعن بسا سلالعو كدر بزخيل حيال سو أي نبره سامسون مسنسلت كسبر زخيل حيال سو أي نبره نتناي فتنا سنسلت قناع بحيل وخسقري كألن
ስለዚህ ምናልባት ሎሚ ድልላት እንመስል ግን አኸ በውሽጥና ዝማህመና ሰባት ከይንህሉ ስለዚህ ኣብ ሓይልና ዘይኮነስ ኣብ ሓይሊ ኣምላኽ ክንምርኮስ ይግባአና ምናልባት ኣብ ሓይልኻ ብምምርኳስ ወዲእካ ትኸውን ካብ ኣምላኽ ርዒካ ትኸውን ድሕሪ ኣምላኽ ከልዕለኒ ኣይክእልኒ ኢልካ ሓሲብካ ትኸውን ነገር ግን ኣብ መወዳእታ ውድቀት ሳምሶም ዘክር ውድቀት ሳምሶም ናይ መወዳእታ ዛንቱ ኣይነበረን ናብ ኣምላኽ ተመልሰ ናብ ኣምላኽ ጸለየ ተነስሐ እንደገና እውን ደው በለ ንስኻ እውን ልክዕ ከም ሳምሶም ምናልባት ብናይ ገዛእ ርእስኻ ሓይሊ ወዲእካ ክትኸውን ትኽእል ኢኻ ስለዚ ናብ ኣምላኽ ተመለስ ደጊምካ ጸሊ እንደገና ተነሳሕ እንደገና ደው በል ምኽንያቱ እቲ ናይ መወዳእታ ጸሎት ሳምሶም ዝሰምዐ ኣምላኽ ክሳብ ሕጂ መሓሪ እዩ ክሳብ ሕጂ ዝሰምዕ ኣምላኽ እዩ ኩሉ ክሳብ ዝጠፍእ ኣይትጸበ እቶም ሰንሰለት ኣዝዮም ክሳብ ዝኸብዱ ኣይትጸበ ገና ግዜ እናሃለወካ ናብ ኣምላኽ ተመለስ ምኽንያቱ ሓቀኛ ሓይሊ ንኹሉ ኣብ ከባቢኻ ዘሎ ሰብ ክትስዕሮ ምኽኣል ኣይኮነን ሓቀኛ ሓይሊ ልብኻ ንኣምላኽ ኣሕሊፍካ መሃብ እዩ ሓቀኛ ሓይሊ ከም ፍቓድ ኣምላኽ ምንባር እዩ ሓቀኛ ሓይሊ ኣብ ኢድ ኣምላኽ ምንባር እዩ ኣብ መወዳእታ እግዚኣብሔር ኣምላኽ ንፈተና ክንቃወሞን ንኽእል ሓይሊ ይሃበና ንኃጢአት ክንንልየሉን ንኽእል ጥበብ ይሃበና ምስ ወደቕና ክንንሳሕ ትሕትና ይሃበና ናብኡ ክንምለስ እምነት ይሃበና ንዝነበረና ግዜ ባሪኹን ቀዲሱን ስለ ዝሃበና ክብርን ምስጋናን ኣምልኾን ውዳሴን ስግደትን ንዕኡ ንበይኒ ይግባእ ወስብሃት ለእግዚአብሔር